सर्पे भवन्तु सुखिनः सर्पे सन्तु निरामया सर्पे भद्राणि पश्यन्तु मा कश्चित् दुःखमापन्नः। हरि ओम। मान्यवर हे पुरुष समाज संपूर्ण भाव भूली जाइछन्ति हरि नाम शब्द मद्यपान करी निज जन्म कला माँ बाबा को भी संपूर्ण भाव भूली जाइछन्ति। हेले मान्यवर आज मते गाइबा पाई इच्छा हो तो नाचिबा पाई इच्छा हो। गाउथिबी प्रभु नाम गाउथिबी प्रभु नाम जोगी बेश धरी हो। हरे कृष्ण हरे राम हरे कृष्ण हरे राम हरे कृष्ण हरे राम हरे कृष्ण हरे राम। चलुथिब जुइनिया चलुथिब जुइनिया चाली जीव प्राण हो। हरे कृष्ण हरे राम हरे कृष्ण हरे राम हरे कृष्ण हरे राम हरे कृष्ण हरे राम। कलिजुग मरीच तो केही नुहे कहानी छठ सरी गले बाबू जानती तो पासिरी। कलिजुग मरीच तो केही नुहे कहानी छठ सरी गले बाबू जानती तो पासिरी। चलीजिब एही प्राण चलीजिब एही प्राण चलुथिब निया हो। हरे कृष्ण हरे राम हरे कृष्ण हरे राम हरे कृष्ण हरे राम हरे कृष्ण हरे राम। जोगी बेश धरी तुम आश्रम तैयारी करी आसी सारी से कथान पर्यंत आसिलानी कहीं मत से अपेक्षा करने को हम कहीं सौंदर्य नगरी राजकुमारी को आने से आसला परी एमिति मंत्र कहबी जमिति से मो हाथ मुठा त्रिकालदर्शी बाबा जय हो। त्रिकालदर्शी बाबा जय हो। त्रिकालदर्शी बाबा जय। हरि राजकुमारी ये होछंती त्रिकालदर्शी बाबा। प्रणाम करंतु राजकुमारी आसंतु साक्षात करंतु बाबा को। बाबा मो प्रणाम घेना करंतु बाबा। उठमा उठो हेले तुम यही बाबा पाखक आसबार कारण बाबा आपण हेचंती जणे त्रिकालदर्शी। आपण तो चक्षुरे सब किछि देखि पारंती। मु आपण को कोन कहबी तमने तुम मते अविश्वास करूछ ना बाबा ना। आपण जणे त्रिकालदर्शी जानी पारछंती ना नाही बळे मु एमिति कहि तुम मते अविश्वास करूछ हेले तुम जते बेले मते अविश्वास करूछ तुम मुख मंडल में देखी कही पारुछ जे तुम ना होची
প্রতিভা বাবা রাজকুমারী পুরা প্রতিভা তবে হচ্ছ এই সৌন্দর্য নগরীর রাজকুমারী বাবা রাজকুমারী রাজকুমারী তম রাজমহলের যেতে ବି ପୁତ୍ର ସନ୍ତାନ ଜନ୍ମ ହୋଇଛନ୍ତି ସମସ୍ତେ ମୃତ୍ୟୁବରଣ କରୁଛନ୍ତି ବାବା ଶ୍ରୀକାଦଶୀ ବାବାଙ୍କର ଜୟ ହେଉ ସେଇ ନିମନ୍ତେ ତମ ବଡ ଭାଇ ଯାଇଛନ୍ତି 21 ବର୍ଷ ପାଇଁ ତୀର୍ଥ ଯାତ୍ରା ସତ କହିଲେ ନା ମା ବାବା ସତରେ ବାବା ଆଜି ମୋ ଜୀବନଟା ଧନ୍ୟ ହେଇଗଲା ଦେଖିଲେ ତ ରାଜକୁମାରୀ ମୁଁ ଆପଣଙ୍କୁ କଣ କହୁଥିଲି ବାବା ମୁଖ ଦେଖିଲା ମାତ୍ରକେ ସବୁ କହିଦେଇ ପାରନ୍ତି ହେଲେ ବାବା ୟାର କଣ କିଛି ପ୍ରତିକାର ନାହିଁ ଅଛି ମା ପ୍ରତିକାର ଅଛି ହେଲେ ବହୁତ ଭୟଙ୍କର କାହିଁକି ନା ଏ ପର୍ଯ୍ୟନ୍ତ ତମେ ମାନେ କେହି ଜାଣିନାହ କାହିଁକି ତମ ରାଜମହଲରେ ଯେତେ ବି ପୁତ୍ର ସନ୍ତାନ ଜନ୍ମ ହେଉଛି କାହିଁକି ମୃତ୍ୟୁବରଣ କରୁଛନ୍ତି କାରଣ ତମେ ଜାଣିଛ ନା ବାବା ନା ବାବା କହୁଛି ଶୁଣବା ତମ ରାଜମହଲରେ ଗୋଟାଏ ଅତୃପ୍ତି ଆତ୍ମା ଘୁରି ବୁଲୁଛି ଅତୃପ୍ତି ଆତ୍ମା ଅଛି ବାବା ଆଉ ଯେତେ ବି ପୁତ୍ର ସନ୍ତାନ ଜନ୍ମ ହେଉଛି ସେଇ ଅତୃପ୍ତି ଆତ୍ମା ସମସ୍ତଙ୍କୁ ଖାଇ ଯାଉଛି ତାହେଲେ ଆମେ କଣ କରିବା ତାକୁ ବାବା ଯଦି ତମେ ରାଜମହଲରୁ ଦୂରେଇବା ପାଇଁ ଚାହୁଁଛ ତାହେଲେ ମୋ ସହିତ ତମକୁ ହୋମ ଯଜ୍ଞର ଆୟୋଜନ କରିବାକୁ ଠିକ ଅଛି ବାବା ଯଜ୍ଞର ହୋମ ଯଜ୍ଞ ସମାପ୍ତ ପରେ ସେଇ ଅତୃପ୍ତି ଆତ୍ମାକୁ ମୁଁ ଭସ୍ମୀଭୂତ କରିଦେବି ମା ତାପରେ ତମ ରାଜମହଲରେ ନିଶ୍ଚୟ ଭାବରେ ପୁତ୍ର ସନ୍ତାନ ଜନ୍ମ ହେବ ଠିକ ଅଛି ବାବା ମୋ ରାଜ୍ୟର ସୁରକ୍ଷା ପାଇଁ ଆମ ବଡ ଭାଇ ଆଉ ଭାଉଜଙ୍କ କୂଳରେ ସନ୍ତାନଟିଏ ପାଇଁ ଆପଣ ମତେ ଯୋଉ କାମ କହିବାକୁ କରିବେ ମୁଁ ବାଧ୍ୟ କରିବି ତାହେଲେ ତମେ ମୋ ସହିତ ମୋ ଆଶ୍ରମ ଭିତରକୁ ଯିବାକୁ ହବ ମା ଏକୁଟିଆ ଯିବାକୁ ହବ ଆଉ ଯୋଉ କଥା ମୁଁ କହିବି ମୋ କଥା ତମେ ମାନିବାକୁ ବାଧ୍ୟ ହଁ ରାଜକୁମାରୀ ହଁ ଆମ ରାଜ୍ୟର ମଙ୍ଗଳ ପାଇଁ ଆଉ ମହାରାଜାଙ୍କ କୋଳରେ ପୁତ୍ର ସନ୍ତାନଟି ହେବା ପାଇଁ ଆପଣଙ୍କ ବାବା ସହିତ ଯିବାକୁ ହବ ରାଜକୁମାରୀ ଠିକ ଅଛି ବାବା ତେବେ ଚାଲ ତାହେଲେ ଶୁଭ କାମରେ ବିଳମ୍ବ ନ କରି ଆସ ମା ଆମର ଆଶ୍ରମକୁ ଆସ ତ୍ରିକାଦଶୀ ବାବାଙ୍କର ଜୟ ହେଉ ତ୍ରିକାଦଶୀ ବାବାଙ୍କ ଜୟ ହେଉ ତ୍ରିକାଦଶୀ ବାବାଙ୍କ ଜୟ ହେଉ এই দেখো মা এই হচ্ছে ত্রিকালদর্শী বাবার আশ্রম ସତରେ ଏ ଆଶ୍ରମଟା କେଡ଼େ ସୁନ୍ଦର ଦେଖାଯାଉଛି ସୁନ୍ଦର ଅତି ସୁନ୍ଦର ବାବା ଆପଣ କିଛି କହିଲେ ବାବା ଆଜି ତମେ କିଛି କହିବନି ଯାହା କହିବି ମୁଁ କହିବି ଠିକ ଅଛି ବାବା ଆଜି ହচ্ছে অশ্লেষা নক্ষত্র পূর্ণমী তিথি কর্কট রাশি কর্কট লগ্ন ভাগ্য অধিপতি রাহু নবম স্থাନରେ অবস্থান କରିଛନ୍ତି ହଁ ବାବା ঠিক এই ସମୟରେ ଋଷି ପରଶର ନୌକାରେ ବସି ଗଙ୍ଗା ନଦୀ ପାର ହେଉଛନ୍ତି ହଁ ଆଉ ନୌକା ଚାଳନା କରୁଥିଲେ ମତ୍ସ୍ୟଗନ୍ଧା ସତ୍ୟବତୀ ଋଷି ଗଣନା କରି କହିଲେ ମା এইটা হচ্ছে শুভ সময় শুভ মুহূর্ত কৌশি নারী পুরুষ যদি সংযোগ কলে এক যুগ জন্ম পুত্র জন্ম হব প্রভাত সময় মা ହଁ ବାବା কৌশি গৃহস্থীকে কথা কহবা আগর সবু সময়টা সমাপ্ত হয়ে যাব সেপাই ঋষি পরাশর কণ কলে জানিছ କଣ କଲେ ବାବା এই সৃষ্টির মঙ্গল পাই ঋষি পরাশর সত্যবতীকে সব বুঝাই কহিলে ଆଉ ସତ୍ୟବତୀ ବି ରାଜି ହୋଇଗଲେ ହେଲେ ମା ହଁ ପ୍ରଭାତ ସମୟ ଗଙ୍ଗା ନଦୀ ଦୁଇ କୂଳରେ ଲୋକ ଋଷି ପରଶର ସହିତ ସତ୍ୟବତୀ ଦେହର ମିଳନ କରିବା ପାଇଁ ଲଜ୍ଜା ହେଲେ ତାପରେ ଋଷି ପରଶର କଣ କଲେ ଜାଣିଛ କଣ କଲେ ବାବା এই ସୃଷ୍ଟିର କେହି ଦେଖିପାରିବେନି ବୋଲି ଆବିଷ୍କାର କଲେ ଏକ କୁହୁଡ଼ି ଓ ତାହେଲେ ଏଇଥିପାଇଁ କୁହୁଡ଼ିର ଆବିଷ୍କାର ହଁ ମା ହଁ
ऋषि परेश्वर सत्यवती को रमण कले और जन्म हेले व्यास देव और से लिखिले महाकाव्य महाभारत आज होचे सही समय सही मुहूर्त कौन नारी पुरुष जदि संयोग कले एक जुग जन्म पुत्र जन्म बाबा ताहले आउ डेरी काहे शीघ्र जाइके आम राज्य को स्वामी स्त्रीटा को ए कथाटा जणे दियो ताहा तो कहवा को पड़िबनी हो चाहे तो तम सहित देहर मिलन करीबी ना बाबा आपण कौन कहते आपण जड़े तपस्वी आ मु जड़े राजकन्या आपण एमिति कहि पारिले केमिति କିଛି ଶୁଣିବାକୁ ଚାହେଁ ନା ଶୁଣ ମୋ କଥା ଯଦି ତମେ ମାନିବ ତମେ ହେବ ଆଉ ଏକ ଯୁଗ ଜନ୍ମର ମା ପୁଣି ଜନ୍ମ ଦେବ ଗୋଟାଏ ବ୍ୟାସ ଦେବ ଆଉ ସେଇ ଲେଖିବ ଏଇ କଳି ଯୁଗର ମହାଭାରତ ना मते तम ऊपर सत्य मते तम ऊपर संदेह होचे तमे प्रकृत रे बाबा नुह तमे हो तो जण छात्मा बेसे आउ तमे भाबुच मु तम सहित देह संपर्क रखिबे ना अरे କିଛି ଶୁଣିବା ପାଇଁ ଚାହେଁ ନା ମୋ ସତ୍ୟ ତମେ ଭୀମ ଭାଇ ପରା କହି ଯାଇଛନ୍ତି ପଛବନ ପଛେ ନର୍କେ ପଡ଼ିଥାଉ ଜଗତ ଉଦ୍ଧାର ହଉ এই জগতের উদ্ধার পাই এই ত্রিকাল দর্শী বাবা জঘন্যরু জঘন্য অপরাধ করিব এই সৃষ্টির মঙ্গল পাই এই ত্রিকাল দর্শী বাবা সাজি যাব আজ গোটাଏ শয়তান भलरे कहছি बाबा तमे एटे चली जाओ महामंत्री गुमस्ता अरे के कोठे अच्छा मते बंचा এই আসে বেলে রাজকুমারী হাসা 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 तमे तमे मते कोन भाबुछ मु गुटिए दुर्बल नारी मु चाहिले तम गंडीर मुंड अलग कर देबी मु केवल तम आगरे अभिनय करथिली अभिनय भाबुछ मु तुमको डरी जाइछि ना ना जदि तुम देहरे सतरे वीर पुरुषर रक्त अच्छे ताले आस अस्त्र धर मो सहित युद्ध कर अरे हे मत भारी डर लागिला अल्लो राजकुमारी तो कौन मत भावुच मो गोटाए का पुरुष अरे मो देहर भी रक्त अच्छे जदि युद्ध करने एत इच्छा ताहले मोर गोटाए शर्त मानवा पड़ो हाँ ठीक अच्छी आज मो ए 10 अधिक पाड़ को साक्षी रखिकी कहूचे तमे जहाँ भी शर्त रखे ना से शर्त मो हसी हसी की पालन करिवे हेलो भावे भाभी कह राजकुमारी ठीक अच्छे मु भलरे भाभी के ही कहूचे ओ जहाँ इच्छा तहाँ पूरा करिबो ठीक अछि ताहले हे जाओ शक्तिर परीक्षा ताहले आ डेरी काहे के धरास्त्र करना
ଛାଡ଼ି ଦିଅ। କହିଥିଲି ନା ରାଜକୁମାରୀ, ବର୍ତ୍ତମାନ ତ ତମେ ଯୁଦ୍ଧରେ ହାରି ଯାଇଛ, ହେଲେ ସର୍ତ୍ତ ଅନୁଯାୟୀ ମତେ ଫଳ ଦବ। ନା ଆଜି ଯାଏ କେହି ମଧ୍ୟ ଏ ସୃଷ୍ଟିରେ ଜନ୍ମ ହେଇନାହାନ୍ତି ଯିଏ କିଏ ପ୍ରତିଭାକୁ ଯୁଦ୍ଧରେ ହରାଇ ଦେବ। ତମେ ନିଶ୍ଚୟ କିଛି ଯାଦୁ ଜାଣିଛ। ହେଲେ ଆଉ କଣ କରିବି, ମୁଁ ଯେତେବେଳେ ସତ୍ୟ କରିସାରିଛି ତମ ଇଚ୍ଛା ତ ପୂରଣ କରିବାକୁ ପଡ଼ିବ। ଯାଅ, ଆଜିଠାରୁ ମୁଁ ଏ ସୁନ୍ଦର ନଗରୀର ଅଧା ଧନ ସମ୍ପତ୍ତିଟା ତମରି ନାଁରେ କରିଦଉଛି। ଦରକାର ନାହିଁ ରାଜକୁମାରୀ ତମର ସେଇ ଅଧା ଧନ ସମ୍ପତ୍ତି। ତମେ ସତ୍ୟ କରିଥିଲ ତମ ମନ ଇଚ୍ଛା ଯାହା ହବ ମୁଁ ପୂରଣ କରିବି। ଏ ପର୍ଯ୍ୟନ୍ତ ମୋ ଇଚ୍ଛା ତମ ଆଗରେ ପ୍ରକାଶ କରିବି। ଆଉ ମୋ ଇଚ୍ଛାଟା ହଉଛି ତମର ଏଇ ସୌନ୍ଦର୍ଯ୍ୟ ଦେହ। ତମ ଦେହ ଦାନ କରିଦିଅ ରାଜକୁମାରୀ। ଦେଖ, ମୁଁ ସତ୍ୟ କରିଛି ବୋଲି ଏତେ ତଳକୁ ମୁଁ ଖସିଯିବିନି। ଆରେ ଦୟାକରି ତମ ସେଇ ଇଚ୍ଛାଟାକୁ ତମେ ଫେରେଇ ନିଅ। ଆରେ ତମେ ଯୁଦ୍ଧରେ ମୋ ସହିତ ହାରି ଯାଇଛ ରାଜକୁମାରୀ। ଠିକ ଅଛି। ବର୍ତ୍ତମାନ ମୋ ଇଚ୍ଛା ତମେ ପୁରା କରିବାକୁ ବାଧ୍ୟ। ନା, ମୋ ଜୀବନଟା ନଷ୍ଟ ହେଇଯିବ। ମୁଁ ଗୋଟେ କୁଆରୀ ଝିଅ, ତମେ ବୁଝିବା ପାଇଁ ଚେଷ୍ଟା କର। ଆରେ ତମେ ଯଦି ଚାହୁଁଛ ତାହେଲେ ମୋ ରାଜ ସିଂହାସନ ମଧ୍ୟ ତମ ନାଁରେ କରି ଦରକାର ନାହିଁ ରାଜକୁମାରୀ। ଆରେ ମନେ ପକା ସେଇ ପ୍ରଭୁ ରାମଚନ୍ଦ୍ର କଥା। ପିତୃ ସତ୍ୟ ରକ୍ଷା କରିବାକୁ ଯାଇ 14 ବର୍ଷ ବନବାସ ଯାଇଥିଲେ, ମନେ ପଡୁଛି ନା? ତମେ ବି 10 ଦିଗ ପାଲକୁ ସାକ୍ଷୀ ରଖି ଶପଥ କରିଛ ରାଜକୁମାରୀ। ତମ ମନ ଇଚ୍ଛା ଯାହା କହିବ ମୁଁ ସବୁ ପୁରା କରିଦେବି। ଆଉ ମୋ ଇଚ୍ଛାଟା ହଉଛି ତମର ଏଇ ସୌନ୍ଦର୍ଯ୍ୟ ଦେହ। ହସ ହସ ରାଜକୁମାରୀ, ମୋ ଦେହର ଭୋକଟାକୁ ମେଣ୍ଟେଇ ଦିଅ। ହସ। କଳି ଯୁଗରେ ବି ବଞ୍ଚିଛି ରାବଣ, କଳି ଯୁଗରେ ବି ବଞ୍ଚିଛି ରାବଣ। জানি হুয়ে না চিনি হুয়ে নাই কলঙ্কিনী গেলা আজি এসিতা কলি
কলি যুগ প্রেম লাগুছি মিঠা প্রেমরে লাগিলা কলঙ্ক চিতা কলি যুগ প্রেম লাগুছি মিঠা প্রেমরে লাগিলা কলঙ্ক চিতা ছি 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 বাহ রাজকুমারী বাহ আরে দেখো রে দেখো বিরাড়ি আসি এଠି আখি বুঝি বুঝি ক্ষীর পিউছি ভাবুছি মনে মনে তাକୁ ଆଉ କେହି ଦେଖୁ ନାହାନ୍ତି ବାହ ରାଜକୁମାରୀ ବା ଆପଣ ସେତରେ ଏତେ ତଳକୁ ଖସି ଗଲେ ଏଇ ବାବା ସାଙ୍ଗରେ ଛି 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 ତମେ ସବୁ ଯାହା ଦେଖିଲା ନା ସେ ସବୁ ଗୋଟିଏ ଦୁର୍ଘଟଣା କୋଉ ଭଳିଆ ଦୁର୍ଘଟଣା ମୁଁ ଯାହା ଦେଖିଲି ସେଇଟା ସତ ନା ମିଛ ଆପଣ ଯେ କହୁନାହାନ୍ତି ଯେତେବେଳେ ଆସି ଦେଖିଲେ ବୋଲେ କି ଆଲିଙ୍ଗନ କି ପ୍ରେମ ଭରା ଦୃଶ୍ୟ ଆପଣ କହିଲେ এইটা সত্য না মিছ সত ହେଲେ ମୋର ଏଠି କିଛି ଭୁଲ ନାହିଁ କିଛି ଭୁଲ ନାହିଁ ଆଉ ସୁନା ଝିଅଟା ରାଜକୁମାରୀ ବା ଦେହର ଭୋକ ଏତେ ପ୍ରବଳ ମାତ୍ରାରେ ବଢିଗଲା ଯେ ନିଜର ଭୋକ ମେଣ୍ଟେଇବାକୁ ଯାଇ ପରିଶେଷରେ ଏଇ ବାବା ସାଙ୍ଗରେ ଏତେ କୁକର୍ମୟ କାମ କରିପାରିଲ ରାଜକୁମାରୀ ବା ରାଜକୁମାରୀ ମନେ ପକାନ୍ତୁ ରାଜକୁମାରୀ ଆପଣଙ୍କ ଉପରେ ଆପଣଙ୍କ ଭାଇ ମାନେ ମହାରାଜ এই রাজসিংহাসনটা অর্পণ করিকি 21 বর্ষ পাই তীর্থযাত্রা করে যাইছন্তি যেতেবেলে সে আমার রাজ্যকে ফেরি আসবে তাকে মু কি উত্তর দেবি রাজকুমারী কুহতু আউ যেতেবেলে আমার রাজ্যর সমস্ত জনপ্রজা জানিবে কি আমার রাজকুমারী গোটিয়ে চরিত্রহীনা বলি সেতেবেলে তাকে কি উত্তর দেবে আপনার পচারন্তু রাজকুমারী কহিবে বে কোন লোকে পচারিবে কোন প্রকৃতরে আপন হউছতি গোটিয়ে চরিত্রহীনা আপন হউছতি গোটিয়ে কলঙ্কিনী আর আপন হউছতি গোটিয়ে বেশ্যা নারী ଦୟାକରି ତମେ ସେମିତି କରନ୍ତୁ ଦୟାକରି ସେମିତି କହନି আরে তোমায় কান্দছ কাহিকি বরং খুশি হও তবে যদি রাজি হব তাহলে মই তম মথারে সিন্দুর দেওয়া পাই রাজি আছি କଣ କହିଲ ତମେ ମୋ ମଥାରେ ସିନ୍ଦୁର ଦେବ ତମେ ଜାଣିପାରୁଛ ତମେ କିଏ ଆରେ ଜଣେ ଦରିଦ୍ର ବହୁ ରୂପେ ମୁଁ ହଉଛି ସୁନ୍ଦର ଜନମର ରାଜକୁମାରୀ ରାଜକୁମାରୀ ଆଉ ଜମିଗଲା ରେ ବାପା ଯେତେବେଳେ ସେଇ ବାବା ସାଙ୍ଗରେ ଥେଇ ହଉଥଲ ସେତେବେଳେ ତ କାହିଁ ଆପଣଙ୍କୁ ମନେ ପଡ଼ିଲାନି ଯେ ଆପଣ ଗୋଟେ ରାଜକୁମାରୀ ଯେତେବେଳେ ବାବା ସାଙ୍ଗରେ ଆପଣ ସେ ଦେହର ଭୋକ ମେଣ୍ଟଉଥିଲେ ସେତେବେଳେ ତ କାହିଁ ଆପଣଙ୍କୁ ମନେ ପଡ଼ିଲା ଆପଣ ରାଜକୁମାରୀ ଆଉ କାମ ସରିଗଲା ପରେ ଯେତେବେଳେ ବାବା ଆପଣଙ୍କ ମଥାରେ ସିନ୍ଦୁର ଦେବା ପାଇଁ ଚାହୁଁଛନ୍ତି ମନା କରୁଛନ୍ତି କାହିଁକି ଦେଖନ୍ତୁ ରାଜକୁମାରୀ ଦେଖନ୍ତୁ ମନେ କରନ୍ତୁ ଆପଣ ଯୋଉ ଦୁଷ୍କର୍ମ କରିଛନ୍ତି ମାନେ ଯୋଉ ପାପ କାର୍ଯ୍ୟଟା କରିଛନ୍ତି ଭବିଷ୍ୟତରେ ଯଦି ଆପଣ ଗର୍ଭବତୀ ହେଇଯାଆନ୍ତି এই দুনিয়ার লোক কহিবে আরে দেখরে দেখ আমার রাজকুমারী জনে চরিত্রহীনা আরে হে দেখরে দেখ
ଆମ ରାଜକୁମାରୀ ଜଣେ ବେଶ୍ୟା। এই কথাটাକୁ ତମେ କଣ ସହିପାରିବ ରାଜକୁମାରୀ? କୁହନ୍ତୁ ରାଜକୁମାରୀ, ଆପଣ ସହିପାରିବେ ତ? କୁହନ୍ତୁ, ସହିପାରିବେ ଆପଣ? ଯଦି ଯଦି ତମେ ମୋ ମତାରେ ସିନ୍ଦୁର ଦେବ, ତାହେଲେ ଯଦି ମୋ ରାଜ୍ୟବାସୀ ଖୁସି ହେବେ। ଯଦି ତମେ ମୋ ମତାରେ ସିନ୍ଦୁର ଦେଲେ ମୋ ଚରିତ୍ରରେ ଲାଗିଥିବା କଲଙ୍କଟା ହଟିଯିବ, ତାହେଲେ ତାହେଲେ ପିନ୍ଧାଇ ଦିଅ ମୋ ମତାରେ ସିନ୍ଦୁର, ପୋଛି ଦିଅ ସବୁଦିନ ପାଇଁ ମୋ ଦେହରେ ଲାଗିଥିବା କଲଙ୍କର ଦାଗ। ରାଜକୁମାରୀ, ହଁ, ବାବା ନିଶ୍ଚୟ ସିନ୍ଦୁର ପିନ୍ଧେଇବେ। କାହିଁକି ନା ଆପଣଙ୍କ ମଥାରେ ଯୋଉ କଳଙ୍କ ଛିଟାଟା ପଡି ସାରିଛି, ଅନ୍ତତଃ ସେଇଟା ତ ଲିଭିଯିବ। ତାହେଲେ ବିଳମ୍ବ କାହିଁକି ବାବା? ମତା ରାଜକୁମାରୀ, ତମେ ଖୁସି ତ? ହଁ ଖୁସି ରାଜକୁମାରୀ, କାହିଁକି ନା ମୁଁ ବି ଆପଣଙ୍କ ଲୁଣ ଖାଇଛି। ମୁଁ ହଉଛି ଆପଣଙ୍କ ଗୁମାସ୍ତା, ଆଉ ଆପଣଙ୍କ ଭଲ ଚିନ୍ତା କରିବା ମୋର ବି କର୍ତ୍ତବ୍ୟ ନା। ଠିକ ଅଛି, ତାହେଲେ ବାବା ମୁଁ ସିନ୍ଦୁର ନେଇକି ଆସୁଛି। ଯାଅ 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 ଯାଅ। ହେଲେ ଗୋଟିଏ କଥା ମନେ ରଖ, ମୁଁ ରାଜି ହେଇଗଲି ବୋଲି ଖୁସିରେ ଉଛୁଳି ପଡିଛ ନା? ମୋର ଦିଟା ସର୍ତ୍ତ ତମକୁ ମାନି ଆଉ ପୁଣି ଦୁଇଟି ସର୍ତ୍ତ। ମୋର ପ୍ରଥମ ସର୍ତ୍ତ ହେଲା, ତମେ ଏଇ ଯୋଉ ଛଦ୍ମ ବେଶ ଧାରଣ କରିଛ ନା, ସବୁଦିନ ପାଇଁ ପରିତ୍ୟାଗ କରିବ। ଠିକ ଅଛି, ଏଇଟା ଠିକ କଥା। ତମ କଥାରେ ମୁଁ ରାଜି। ଆଉ ମୋର ଦ୍ୱିତୀୟ ପ୍ରଶ୍ନ ହଉଛି, ମୋର ଏଇ ସୌନ୍ଦର୍ଯ୍ୟ ନଗରୀରେ ତମେ ଘର ଜ୍ୱାଇଁ ହେଇକି ରହିବାକୁ ଘରେ ଯାଇ ହେଇକି ରହିବାକୁ ପଡିବ। ଠିକ ଅଛି ବାବା, ଆପଣଙ୍କ ମାନିବାକୁ ହବ। ଆପଣ ରାଜି ତ? ଠିକ ଅଛି, କିଛି ପାଇବାକୁ ହେଲେ କିଛି ହରେଇବାକୁ ହୁଏ। ଠିକ ଅଛି, ତାହେଲେ ଡେରି ଠିକ କାହିଁକି ଅଛି, ବାବା? ଘର ଚହେବେ ପାଇଁ ଅପ୍ରସ୍ତୁତ। ତାହେଲେ ଡେରି କାହିଁକି ବାବା? ଏଇ ନିଅନ୍ତୁ ରାଜକୁମାରୀଙ୍କ ମଥାରେ ସିନ୍ଦୁର ପିନ୍ଧେ। ଆଜିଠାରେ ଦୁନିଆ ଜାଣିବ କଲି ଯୁଗ ପ୍ରେମ ଲାଗୁଛି ମିଠା। प्रेम की पूजा प्रेम की फूल हृदय की जाने हृदय हृदय ही जाने हृदय मूल छत मिछर ए नुआ कहानी भरोसा एठी मरी गला चलिबु तू एका एका कली जुग प्रेम लागुची मिठा प्रेमरे लगी कलंक छिटा कली जुग प्रेम लागुची मिठा प्रेमरे लगी कलंक छिटा समय दिन कला चलना हेला बड़ निर्दय हेला बड़ निर्दय समय दिला कला चलना हेला बड़ निर्दय हेला बड़ निर्दय जीवन एठी जातना साज खोजे निज परिचय खोजे निज परिचय चला बाटरे फूल नागिले चला बाटरे फूल नागिले फुटे केवल कंटा कली जुग प्रेम लागुची मिठा प्रेमरे लागिला कलंक छिटा कली जुग प्रेम